ສະບາຍດີພໍ່ແມ່ພີ່ນ້ອງ People ຊາວເນັດ, ຂໍຕ້ອນຮັບທຸກທ່ານເຂົ້າສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີຜູ້ສ້າງແຮ່. EP ກ່ອນໜ້ານີ້ມີ FC ຜູ້ໜຶ່ງໂທງວ່າກາຕາແຫຼວຂ້ອຍຢູ່ທາງຫຼັງຄືຈະຄືໂລໂກ້ M150. ໂອ້ ໂລໂກ້ M100 ມັນເປັນສີແດງເດ້. ຂອງຂ້ອຍມັນເປັນສີຟ້າເດ້ພີ່ນ້ອງເອີຍ. ເບິ່ງດູ ເບິ່ງດູ ຖ້າໂລໂກ້ຂອງ M100 ມັນຕ້ອງສີນີ້ ແຕ່ຂອງຂ້ອຍມັນສີນີ້. ປ່ຽນໂໝດໄຟກ່ອນນະ ຢູ່ສີຟ້າຄືເກົ່າລະ ດີລະ. EP ນີ້ກະມາຕອບສະໜອງເຮີ ຕາມທີ່ຫຼາຍໆຄົນຂໍມາເນາະ. ຂໍຟັງຈຸດຈົບຂອງຈອມອຳມະຫິດແຫ່ງເມືອງວັງແດ່. ແຄ້ນແຮງຂະໜາດ ຈະຮູ້ວ່າມັນຕາຍແນວເລີ. ຍັງມີຄົນມາໂທງຢູ່ ເອົາມາເຖີດ ເອົາມາເຖີດ ຈຸດຈົບຂອງຈອມອຳມະຫິດແຫ່ງເມືອງວັງນະ. ມື້ນີ້ກໍເລີຍມາຈັດເຮີເນາະ. ເຊິ່ງທີ່ຂ້ອຍຍັງມີຈະເລົ່າອັນນະ ຕໍ່ EP 2 ນີ້ປານເລີ ຂ້ອຍກໍຍັງມີທັນໄດ້ແນ່ໃຈເລື່ອງຂໍ້ມູນ ຂ້ອຍຢ້ານມັນຜິດພາດ ເພາະວ່າສິ່ງທີ່ຂ້ອຍໄດ້ຍິນມານີ້ກະ ມັນເປັນຂໍ້ມູນທີ່ເລົ່າຈາກປາກສູ່ປາກ ທີ່ຜູ້ເຖົ້າເພິ່ນເລົ່າຕໍ່ໆໆກັນມາຈາກລຸ້ນສູ່ລຸ້ນຫັ້ນນະ. ແນ່ນອນມັນກໍຍ່ອມມີບ່ອນທີ່ຜິດພຽນບິດເບວ ຕົກຫຼົ່ນເຫຫາຍໄປນຳນະ. ເອົາເປັນວ່າທຸກຄົນກໍຟັງເພື່ອຄວາມບັນເທີງ ເປັນຄະຕິເຕືອນໃຈເຮີກັນ ກ່ອມກັນນອນ ຕາມສະຕາຍໝໍຜີພອດແຄສ ກະຕາມນັ້ນເນາະພີ່ນ້ອງເນາະ. ຖ້າມີຂໍ້ມູນໃໝ່ມາ ຂ້ອຍກໍຈັ່ງຊິມາອັບເດດແກ້ຄລິບເປັນຕອນຕໍ່ໄປເຮີໃໝ່ເດີ. ຕອນນີ້ຟັງຕອນນີ້ໄປກ່ອນ. ເອົ້າ ຖ້າເລົ່າເຖິງເລື່ອງນີ້ແລ້ວກໍຕ້ອງຍ້ອນກັບໄປເຮີທຸກຄົນໄດ້ເຮົາເຈີນຳກັນວ່າເປັນເພີເຈົ້າກຳ ຈຶ່ງໄດ້ມາເປັນຜູ້ປົກຄອງເມືອງວັງ. ກະພຸ້ນ ຍ້ອນກັບໄປ ນະຕອນນັ້ນອານາຈັກທາງ ອັນນະ ຕາເວັນອອກທາງນີ້ນີ້ ທາງຕາເວັນອອກທາງນີ້ນີ້ ມັນຢູ່ໃນຊ່ວງເດດແອ ຫຼັງຈາກສິ້ນສຸດຍຸກຂອງເຈົ້ານາງສຸມັງຄະລາປົກຄອງທາງພະບັງ ທາງເຊໂປນ ທາງເໜືອພຸ້ນ. ໝົດຍຸກຂອງໂຄອຳນາດນັ້ນແລ້ວ ແລະ ເມືອງວັງນີ້ກໍຕົກຢູ່ໃນຊ່ວງຂອງສູນຍາກາດ ຄວາມວ່າງເປົ່າທາງອຳນາດ ແລະ ຜູ້ຄົນທີ່ຢູ່ໃນເຂດນີ້ ຫຼັກໆແລ້ວກໍປະກອບໂດຍພີ່ນ້ອງຊົນເຜົ່າບຣູ ແລ້ວກໍຜູ້ໄທເນາະ ກໍໄດ້ແຕ່ຢູ່ນຳກັນແບບເມາະໆແມະໆ ປົກຄອງກັນແບບຊົນເຜົ່າ ແຕ່ຍັງບໍ່ມີກະສັດຜູ້ຍິ່ງໃຫຍ່ມາຄອງເມືອງ. ແລະ ການດຳລົງຊີວິດຢູ່ແຕ່ກ່ອນນີ້ ເຈົ້າຊິເປັນເມືອງນ້ອຍໆ ຫຼືວ່າເປັນເມືອງໃຫຍ່ ເປັນເມືອງຂີ້ລ້າຍເມືອງງາມໄປເລີຍກໍຢ່າ ເຈົ້າຕ້ອງມີແບັກອັບ ເຈົ້າຕ້ອງຫຶ້ນຕໍ່ອານາຈັກເລີອານາຈັກໜຶ່ງ ເພາະວ່າແຕ່ກ່ອນນີ້ມັນມີກົດໝາຍຄຸ້ມຄອງກັນເດ້ ເພີແຂງແກ່ງແລ້ວກໍຢູ່ລອດ ປົກຄອງກັນແບບມາເຟຍ. ເພາະສະນັ້ນ ຖ້າປຽບທຽບເຊີເຮີເຮົາເຈີ ແລະ ເຫັນພາບງ່າຍທີ່ສຸດ ໄທເມືອງວັງນະຕອນນັ້ນກໍຈະຄ້າຍກັບວ່າແກັງມາເຟຍແກັງໜຶ່ງທີ່ເປັນແກັງນ້ອຍໆ ທີ່ຍັງມີສັງກັດ ປັບຖືກແກັງຂ້າງໆມາໂຈມຕີນີ້ ຕາຍນະ ນີ້ນະ. ເພາະສະນັ້ນ ມັນຕ້ອງໄດ້ຫາແບັກອັບໄປຫຶ້ນກັບຜູ້ເລີຜູ້ໜຶ່ງ. ເຈົ້າກົກເຈົ້າເຫຼົ່າຂອງບັນພະບຸລຸດໄທເຮົາທາງເມືອງວັງ ເພິ່ນກໍໄດ້ປຶກສາກັນວ່າ ເຮົາຕ້ອງໄປຫາເຈົ້າມາຄອງເມືອງ ໄປຂໍຫຶ້ນກັບພະເຈົ້າແຜ່ນດິນຂອງແຜ່ນດິນເລີແຜ່ນດິນໜຶ່ງ. ເມື່ອປຶກສາກັນແນວນັ້ນກະເດີນທາງໄປຫວຽດນາມພີ້ກ່ອນເນາະ ຊິໄປຫຶ້ນກັບຫວຽດນາມ ເພາະວ່າມັນເຄີເດ້ ແລະ ຫວຽດນາມແຕ່ກີ້ກໍປົກຄອງກັນໂດຍລະບອບກະສັດ ມີຮ່ອງເຕາະຮ່ອງເຕ້ຄືຈີນນີ້ເດ້. ຖ້າເພີເຄີຍໄປທ່ຽວເທືອທຽນຫວຍກໍຊິເຫັນວັງເກົ່ານັ້ນລະ. ລະທາງຫວຽດນາມເຂົາກໍໄມ່ໄດ້ປະຕິເສດ ແຕ່ວ່າມາດຕະຖານການເສພາສີນີ້ສ່ຳນີ້ສ່ຳນີ້ນະ. ລະຖ້າທຽບເຊີກຳລັງຊັບ ແລະ ຄວາມສາມາດຂອງໄທເມືອງວັງໄທເຮົາແລ້ວ ການຈ່າຍສ່ວຍແຕ່ລະປີ ພາສີແຕ່ລະປີເຮີອານາຈັກເວນີ້ຖືວ່າໜັກໜາສາຫັດເກີນກຳລັງທີ່ໄທເຮົາຈະຈ່າຍໄດ້. ເຊິ່ງຂ້ອຍກໍມີຮູ້ວ່າມັນມີພີເລີແນ່ນະ ແຕ່ເທົ່າທີ່ຜູ້ເຖົ້າເຂົາເວົ້າຜ່ານໆຫູກໍວ່າ ອັນນ່າ ແພ 3000 ວາ ເຂົ້າ 3000 ເກວນ ນ້ຳເຜິ້ງດິນປືນ ເຄື່ອງເທດພີເລີ ສາລະພັດແນວຊິນັບນະ ມັນຫຼາຍ ຈ່າຍມີໄຫວ. ກໍເລີຍ ຂໍໄທເຮົານີ້ເມືອງນ້ອຍໆເນາະ ກະຊັ້ນກະຊິຂໍໄປທົບທວນເບິ່ງກ່ອນ. ກັບມາທົບທວນກັນເມືອງວັງພີ້ແຫຼະ ກໍວ່າ ກະຊັ້ນເຮົາກະລອງໄປຫຶ້ນກັບ ອັນນ່າ ລ້ານຊ້າງເບິ່ງດູ ແລ້ວກະໄປຂໍຄວາມກະລຸນາຈາກເຈົ້າອະນຸວົງເພິ່ນ ເລື່ອງສ່ວຍພາສີເຮີ ແຕ່ເຮົາກະເປັນກຸ່ມຄົນຊົນນ້ອຍໆ ທີ່ໄມ່ໄດ້ຮັ່ງມີພີເລີ. ກໍເລີຍ ວ່າແນວນັ້ນກໍໄປເນາະ ພາດຽວໄປແຫຼະ ຍ່າງໄປແຕ່ເມືອງວັງພີ້ແຫຼະ ໄປວຽງຈັນພຸ້ນ 3 ເດືອນເຮີ້ຍ ຍ່າງໄປກະ ໄປຮອດແລ້ວກະສະເໜີໂລດແຫຼະ ຫາດີວກັບເຈົ້າອະນຸວົງ. ແຕ່ເຮົານີ້ເມືອງນ້ອຍ ຢາກມາຫຶ້ນນຳລ້ານຊ້າງ ແຕ່ວ່າເລື່ອງໂສ່ຍພາສີນີ້ ແຕ່ເຮົາກະທຸກຍາກ. ຄັນພະອົງພໍທີ່ຈະຫຼຸດຢ່ອນຜ່ອນຜັນໃຫ້ໄດ້ນີ້ກະ ຢາກຂໍເພິ່ງໃບບຸນ. ເຈົ້າອະນຸວົງກໍເລີຍວ່າ ເອີ ກໍໄດ້ ບໍ່ມີບັນຫາ ແລ້ວກໍເຈລະຈາເລື່ອງພາສີກັນລຽບຮ້ອຍ ຖືວ່າໄທເມືອງວັງຈ່າຍໄດ້ສ່ຳນັ້ນນະ. ເຈົ້າອະນຸວົງກໍເລີຍແຕ່ງຕັ້ງເອົານາງສະໜົມຄົນທີຫົກຂອງເພິ່ນ ຊື່ວ່ານາງຄຳເພົາ. ນາງຄຳເພົາລະເປັນລູກຂອງຂຸນນາງຜູ້ໜຶ່ງ ເປັນຄົນຫຼວງພະບາງພຸ້ນ. ລະນະຕອນນັ້ນນາງຄຳເພົາເພິ່ນກຳລັງຖືພາຢູ່ 6 ເດືອນ ແລະເຈົ້າອະນຸວົງກະບອກວ່າ ລູກທີ່ຢູ່ໃນທ້ອງນີ້ ເມື່ອຮອດເມືອງວັງແລ້ວ ຖ້າເກີດມາເປັນຜູ້ຊາຍ ກໍໃຫ້ເຈົ້າສະຖາປະນາເປັນເຈົ້າຄອງເມືອງວັງ, ແຕ່ຖ້າເກີດມາແລ້ວເປັນຜູ້ຍິງ ກໍຂໍໃຫ້ສົ່ງກັບມາ, ເຮົາຈະສົ່ງທາຍາດຜູ້ຊາຍຂອງເຮົາໄປເປັນຜູ້ປົກຄອງໃນລຸ້ນຕໍ່ໄປ. ແລະເມື່ອດີວກັນໄດ້ແນວນັ້ນ ເຈົ້າອະນຸວົງກໍໄດ້ແຕ່ງຕັ້ງທະຫານເນາະ ກອງກຳລັງຮັກສາຄວາມປອດໄພ ເອົາມາສ້າງເມືອງໃໝ່ ກັບຜູ້ຄົນອີກນັບພັນພຸ້ນແຫຼະ ທັງທະຫານ ທັງຄົນຮັບໃຊ້ ທັງຜູ້ໃດທີ່ຕ້ອງຕາມເຈົ້າຊີວິດມານະ ພາກັນມາແຫ່ມາແຕ່ວຽງຈັນ 3 ເດືອນອີກມາກໍໄດ້ ກິນເວລາໄປເຄິ່ງປີ. ແລ້ວພໍມາຮອດເມືອງວັງແລ້ວກະ ນາງຄຳເພົາກໍພໍດີຮອດກຳນົດຄອດ ແລ້ວກະໄດ້ລູກຊາຍອອກມາຊື່ທ້າວຮູນ. ນາງຄຳເພົາ ນາງຄຳເພົານີ້ກໍຄືນາງລາວຫັ້ນແຫຼະເນີ ເພື່ອຄົນທີ່ຍັງບໍ່ຮູ້ຈັກ. ຊື່ແທ້ໆເພິ່ນແມ່ນນາງຄຳເພົາ, ຊື່ທີ່ໄທເມືອງວັງຕັ້ງໃຫ້ເພິ່ນລະແມ່ນນາງລາວ ເພາະວ່າເພິ່ນນີ້ເປັນຄົນລາວ ແຕ່ເຮົາເປັນຄົນບຣູຜູ້ໄທ ຢູ່ປ່າຢູ່ດົງນັ້ນນີ້ນາ. ແລ້ວທຳນຽມຂອງຄົນຜູ້ໄທມັນຈະເປັນແບບນີ້ ຖ້າສົມມຸດວ່າເຈົ້າເປັນຄົນລາວ ມາໄດ້ເມຢູ່ໝູ່ບ້ານຜູ້ໄທ ເຈົ້າຊິຊື່ໃຜເລີຍກໍຢ່າເຈົ້າ ເຂົາຈະບໍ່ໄດ້ເອີ້ນຊື່ເຈົ້າ ເຂົາຈະເອີ້ນເຈົ້າສັ້ນໆວ່າ ເຮີ້ຍ ໄປເຊີຕາລາວ ໝໍລາວ ນະ ບັກລາວ ທ້າວລາວ ນາງລາວ. ຜູ້ຍິງຄືກັນ ຖ້າມາໄດ້ຜົວຜູ້ໄທ ໄທບ້ານໄທເມືອງທີ່ເປັນຄົນຜູ້ໄທ ແລ້ວມີຄົນລາວປົນຢູ່ນຳບ້ານເມືອງຄົນຜູ້ໄທແຕ່ເຮົາ ເຂົາຈະເອີ້ນເຈົ້າວ່າ ໄປເຊີນາຍລາວ ນາງລາວ ແຫຼະ. ນັ້ນລະເປັນຊື່ທີ່ຄົນເມືອງວັງຕັ້ງໃຫ້ນາງຄຳເພົາເພິ່ນ. ບັດນີ້ເມື່ອນາງຄຳເພົາເພິ່ນເກີດລູກອອກມາ ແລ້ວກໍໂຊກດີທີ່ເປັນລູກຊາຍ ກະຊື່ທ້າວຮູນ. ທ້າວຮູນກໍໄດ້ຖືກສະຖາປະນາເປັນເຈົ້າຮູນ ເປັນຜູ້ປົກຄອງເມືອງວັງ ຕາມກົດມົນເທນບານຂອງການສືບທອດອຳນາດ. ແລ້ວບັດນີ້ເຈົ້າຮູນກໍມີລູກຊາຍຊື່ເຈົ້າແກ້ວ, ເຈົ້າແກ້ວກໍເປັນເຈົ້າຄອງເມືອງວັງ. ເຈົ້າແກ້ວກໍມີລູກຊາຍອີກຊື່ເຈົ້າກຳ. ບັດນີ້ເຈົ້າກຳຜູ້ນີ້ລະ ຄືຈອມອຳມະຫິດນະ, ຈອມອຳມະຫິດແຫ່ງເມືອງວັງ. ຄືທີ່ຍຸກຜ່ານໆມານີ້ ທັງຍຸກທີ່ນາງລາວປົກຄອງ, ຍຸກຂອງເຈົ້າຮູນ, ຍຸກຂອງເຈົ້າແກ້ວນີ້ ປະຊາຊົນຄົນເມືອງວັງນີ້ຢູ່ເຢັນເປັນສຸກ ຈະເລີນຮຸ່ງເຮືອງ ກຳລັງສ້າງບ້ານແປງເມືອງ. ພໍຕົກມາຍຸກຂອງເຈົ້າກຳປຶບນີ້ ຄວາມຈິບຫາຍບັງເກີດທຸກຍ່ອມຍ່າເລີຍ. ກະຖ້າເຜີຢາກຮັບຮູ້ຄວາມອຳມະຫິດໂຫດຫ້ຽມຂອງເຈົ້າກຳ ກະໄປຟັງ ຍ້ອນໄປຟັງໄດ້ໃນໝໍຜີພອດແຄສ EP 1 ທີ່ເລົ່າລາຍລະອຽດໄປແລ້ວ. ອັນນີ້ກໍຊິມາຢ້ຳຄືນບາງໂຊນທີ່ສຳຄັນເນາະ. ເຈົ້າກຳກໍເປັນຄົນທີ່ໂຫດຫ້ຽມອຳມະຫິດ ເອົາແຕ່ເຈີ. ເຮົາຕື່ນມື້ເຊົ້າມາຍາມໜາວ ເຮົາມານັ່ງຜິງແດດ ຖ້າມີຈ່າຍພາສີແດດ ເຈົ້າກຳຊິຖືກຕັດຄໍ. ລູກສາວເຜີງາມໆ ກໍ ເຮີ້ຍ ເອົາມາ ເອົາມານອນນຳກູ. ຖ້າເຜີມີສົ່ງມາກໍຕັດຄໍ. ລູກຊາຍຜູ້ເລີຫຼໍ່ໆ ກໍຈະ ເຮີ້ຍ ເຮີ້ຍ ມຶງມາຕັດຜົມໃຫ້ກູ. ເຮີ້ຍ ເຂົາມາຕັດຜົມ ເຮີ້ຍ ກໍເຮັດຫາເລີງເສື້ອເຂົາ ເຮີ້ຍ ເຂົາເຮັດມີດຕັດໜີບ ແລ້ວກໍສັ່ງໄປຕັດຄໍ ເຮີ້ຍ ຊາວບ້ານໄດ້ຮູ້ໄດ້ເຫັນ. ເຜີທີ່ແຕ່ງດອງເອົາຜົວໃໝ່ເມໃໝ່ ຖ້າເມບັກນັ້ນມັນງາມ ກໍຕ້ອງສົ່ງໂຕມານອນນຳເຈົ້າກຳສາກ່ອນ 3 ຄືນ ຈັ່ງຊິສົ່ງກັບໄປ. ເຈົ້າກຳນີ້ຄືສ່ວນປະສົມຂອງຄວາມບ້າອຳນາດ, ບ້າກາມ ແລ້ວກໍເປັນນາຊິຊິດພ້ອມ, ລວມຄວາມຈິບຫາຍຢູ່ໃນຄົນຜູ້ດຽວ. ເຮັດໃຫ້ໄທເມືອງວັງນີ້ ໂອ້ຍ ທຸກທໍລະມານ, ຖືກກົດຂີ່ຂູດຮີດທຸກດ້ານເນາະ. ແລ້ວບັດນີ້ໄທເມືອງວັງນີ້ກໍອົດທົນຢູ່ແຫຼະ, ອົດທົນຢູ່ແບບລໍຄວາມຫວັງວ່າມື້ເລີມື້ໜຶ່ງເຮົາກໍໜ້າຈະຫຼຸດພົ້ນນະ. ເພາະຄິດໂທນຍ້ອນກັບໄປກໍ ໂອ້ຍ ຕັ້ງແຕ່ນາງລາວເພິ່ນປົກຄອງ ລຸ້ນພໍ່ລຸ້ນແມ່ລຸ້ນປູ່ແຕ່ເຮົາ ເພິ່ນດີແທ້ໆ, ຮັກແພງປະຊາຊົນ, ພາປະຊາຊົນສ້າງບ້ານແປງເມືອງ. ແຕ່ວ່າຄົນເຮົາເນາະ ເມື່ອມັນຖືກຂົ່ມເຫັງເຕັງເຕັກຈົນຮອດຂີດສຸດ ແລ້ວກະຄວາມອົດທົນນະ ມັນກໍຈະພັງທະລາຍລົງ. ແລະ ເມື່ອຄວາມອົດທົນນັ້ນມັນໄດ້ພັງທະລາຍລົງແລ້ວນີ້ ມັນມີສາມາດສ້າງຂຶ້ນມາໃໝ່ໄດ້. ໄທເມືອງວັງກະຊິອາລົມນັ້ນລະ ຖືກຂົ່ມເຫງສາລະພັດເລື່ອງ ກະແນ່ນອນຄົນເຮົາມັນແຄ້ນ ແລະ ເມື່ອມີຄວາມແຄ້ນ ມັນກະຕ້ອງມີການລ້າງແຄ້ນ ວາງແຜນກຳຈັດມັນຊະ ຈົນຄວາມໂຫດຫ້ຽມອຳມະຫິດຂອງເຈົ້າກຳນີ້ ມີໄດ້ເປັນທີ່ເອີມລະອາຂອງປະຊາຊົນພຽງຢ່າງດຽວ. ແມ່ນແຕ່ທະຫານຄົນສະໜິດຢູ່ໃນວັງ ຄົນຮັບໃຊ້ນີ້ກະຍັງແບບຮັບບໍ່ໄດ້. ແລະ ໃນຕອນຕົ້ນນີ້ກະຊາວບ້ານນີ້ກະວາງແຜນແລ້ວ ເຮັດແນວໃດເຮົາຊິຫາເຈົ້າກຳໃຫ້ມັນໄດ້. ໄປຕາມໝໍຜີຜູ້ຊ່າງແຮ່ມາ ໃຊ້ບໍລິການເສກໜັງຄວາຍເຮົາທ້ອງ. ຈ້າງໝໍຜີມາ ໝໍຜີຊິເຮັດພິທີກຳ ເຊີເຄື່ອງເຊີຂອງເຈົ້າກຳນີ້ກະເຮັດບໍ່ໄດ້ ເພາະເຈົ້າກຳນີ້ມີວິຊາອາຄົມແກ່ກ້າ ຝັກໃຝ່ໃນຊາດມືດ. ເວດມົນໃຊ້ບໍ່ໄດ້ ກະໃຊ້ກຳລັງ ມີດ ປືນ ຫອກດາບ ຟັນເຈົ້າກຳເບາະ ຍິງເຈົ້າກຳນີ້ກະມີສະໜັ່ນສະເໜີນ ເປັນຄົນທີ່ມີວິຊາຢູ່ຍົງຄົງກະພັນ. ສາລະພັດວິທີທີ່ຄິດຄົ້ນຂຶ້ນມາເພື່ອຊິຫາເຈົ້າກຳນີ້ ໄທຜູ້ຊ່າງແຮ່ນີ້ຂຶ້ນຊື່ເລື່ອງຢາພິດຢູ່ແລ້ວນະ ຈັດຢາພິດມາເພື່ອເຈົ້າກຳກິນ. ແຕ່ລະດັບກະສັດເນາະ ຊິກິນພີເລີ ແຕ່ລະມື້ແຕ່ລະຄາບ ມັນຕ້ອງມີໜ່ວຍກ້າຕາຍມາຊີມກິນກ່ອນ ອາຫານຂອງກະສັດ. ແລ້ວກະຈະມີເຄື່ອງມືວັດແທກຢາພິດແບບພູມປັນຍາຄົນບູຮານນີ້ລະ ພິດຊະນິດນີ້ເອົາອັນນີ້ຈຸ່ມເຊີມັນຈະຂຶ້ນມາເປັນສີນີ້ນະ ພິດຊະນິດນີ້ເອົາໂຕນີ້ມາຈຸ່ມເຊີນີ້ ມັນຈະອອກມາເປັນແບບນີ້. ໃຊ້ຢາພິດກະແລ້ວ ໃຊ້ໝໍຜີກະແລ້ວ ໃຊ້ດາບ ໃຊ້ຫອກ ໃຊ້ປືນກະແລ້ວ ຜູ້ທີ່ຈະໄປຫາເຈົ້າກຳ ຖືກເຈົ້າກຳສວນກັບຕາຍໝົດ. ບັດນີ້ເມື່ອປະຊາຊົນເຮັດແນວໃດກະມັນມີແພ້ແຫຼະ ແຮ່ງເຮັດໃຫ້ເຈົ້າກຳນີ້ໄດ້ເຈີໂຫດຫ້ຽມອຳມະຫິດຂຶ້ນ ໜັກຂຶ້ນ ໜັກຂຶ້ນ ກົດຂີ່ຂົ່ມເຫງທຸກຄົນ ມີແມ່ນເທົ່າປະຊາຊົນ ແມ່ນແຕ່ທະຫານ ຄົນຮັບໃຊ້ ບ່າວໄພຣ້ ຄົນສະໜິດນີ້ກະຖືກເຈົ້າກຳນີ້ກົດຂີ່ຂົ່ມເຫງ ເປັນຄົນໂຂງວ່າແນວນັ້ນຊະ ເປັນຄົນໂຊ ໂຊແບບອັນລິມິດ ຈົນທະຫານຄົນສະໜິດ ໜ່ວຍຮັກສາຄວາມປອດໄພ ຄົນໃກ້ຊິດ ຄົນທີ່ຈົງຮັກພັກດີນີ້ກະຈົນວ່າຖອນເຈີອອກລະວ່າ ໂອ້ ຄົນຜູ້ນີ້ມັນເກີນໄປ ຖ້າຄົນຜູ້ນີ້ຍັງມີຊີວິດຢູ່ນີ້ ຄວາມທຸກທໍລະມານທີ່ຈະຕົກເຊີປະຊາຊົນຄົນເມືອງວັງນີ້ ຍັງຊິໜັກໜາສາຫັດເມີໜ້າ. ກຸ່ມທະຫານຄົນສະໜິດນີ້ກະເລີຍເຫັນດີກັບປະຊາຊົນ ປະ ເຮົາວາງແຜນລອບສັງຫານເຈົ້າກຳ ມາວິເຄາະຈຸດແຂງຈຸດອ່ອນຂອງເຈົ້າກຳ ເປັນຄົນແນວເລີ ຈຸດແຂງເຈົ້າກຳ ແຂງໝົດທຸກຈຸດ ມີຈຸດອ່ອນເລີຍ. ແຕ່ພຶດຕິກຳຢ່າງໜຶ່ງຂອງເຈົ້າກຳ ເຈົ້າກຳເປັນຄົນທີ່ມັກຕຶກປາ ມັກຫາປາ ມັກດຳນ້ຳ ມັກຫວ່ານແຫ ແລະ ມີວິຊາອາຄົມໜັງໜຽວກະດູກເຫຼັກກະຈິງ ແຕ່ຖ້າມຶງຢູ່ເຕີນ້ຳ ມຶງຂຶ້ນມາມີໄດ້ລະ ມຶງກະເປັນຄົນນີ້ ມຶງບໍ່ໄດ້ແມ່ນລູກເຄິ່ງພະຍານາກນີ້. ຍັງທາງດຽວທີ່ຍັງບໍ່ທັນໄດ້ລອງກະຄືທາງນ້ຳ ກະເລີຍວາງແຜນກັນ ກະຊັ້ນ ໂອເຄ ເຮົາຊິຈັດການເຈົ້າກຳທາງນ້ຳ ແຜນກະຊິເປັນສະເຕັບສະເຕັບໄປແຫຼະ. ຮູ້ແລ້ວເນາະ ກຳນົດການວ່າ ມື້ນີ້ເຈົ້າກຳຊິເດີນທາງໄປນີ້ເນາະ ທະຫານເຂົາກະຊິຊຸບຊິບເບາະເຮີຄົນທີ່ສົມຮູ້ຮ່ວມຄິດນີ້ແຫຼະ ແລະ ເຮີຊາວບ້ານນີ້ທຳທ່າໄປຜ່າປາ ເຮີໄປຫາປາມາໄວ້ໂຕໃຫຍ່ໆໂລດ ມາຫ້ອຍໂຊຍຳຍາງຢູ່ບ່ອນທາງເຈົ້າກຳຊິຜ່ານໄປນີ້. ຄັນເຈົ້າກຳເຫັນນີ້ ເຈົ້າກຳອົດບໍ່ໄດ້ແທ້ໆ ຄວາມມັກຍິງນົກຕົກປາຂອງເພິ່ນຫັ້ນນະ. ເມື່ອໄປຮອດຫັ້ນແຫຼະ ເຮີຊາວບ້ານສອງສາມຄົນເຮັດມາຜ່າປາ ມາຫາປາຢູ່ຫັ້ນ ສ່ວນທີ່ເຫຼືອເຮີລີ້ຊ້ອນ. ໄທຕູຜູ້ເປັນທະຫານ ຜູ້ຮັກສາຄວາມປອດໄພ ໄທຕູຈະເຮັດຕາມີເຫັນ. ແຜນການກະຄືເອົາສະຫຼາມໄມ້ຍັດໄວ້ຢູ່ພື້ນນ້ຳລະ ເຮີແຫເຈົ້າກຳຫວ່ານລົງໄປ ແລ້ວເຮີມັນເກາະ. ພໍເຈົ້າກຳກັບຂະບວນຜ່ານມາແລ້ວກະເຫັນ ເຫັນແລ້ວກະ ເຮີ້ຍ ສູເຮັດເພີນີ້ຫວາ ຜ່າປາ. ເອີ ກູກະມັກນະ ຜ່າປາໄດ້ຫຼາຍເນາະຫວາ. ນີ້ ອັນພະຍາເອີຍ ເອົາເມືອກິນບໍ່ ຂ້ານ້ອຍ ຊຸມຂ້ານ້ອຍຖວາຍເຮີ. ບໍ່ ກູຈະຫາເອງ. ເຮົາທາງບາດນີ້ ເອົາແຫມາ ຢືມແຫເຂົາ ເຂົາກະແຫເຮີ ມາກະຕອດລົງໄປ ແລ້ວກະດຶງຊິເອົາແຫຂຶ້ນ ຕຶງໂລດແລ້ວເນາະ ແນວເຂົາວາງກັບດັກໄວ້ແລ້ວ. ໂອ້ ແຫຮ້ອງ ຈຸນີ້ກະເນັ້ນເດ້. ໂອ້ ມີລົງ ພະຍາເອີຍ ດຽວຂ້ານ້ອຍລົງໄປເອົາ. ບໍ່ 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 ບໍ່. ເຈົ້າກຳເປັນຄົນທີ່ດຳນ້ຳຍິງປາເກັ່ງຢູ່ແລ້ວນະ ກູລົງເອງ. ເຈົ້າກຳກະໂດດນ້ຳຕຸ້ມລົງໄປ. ບາດນີ້ຈຸຊາວບ້ານທີ່ເຕມທ່າອີກ 10 ຄົນ ກັບແຫ 10 ດາງ ອອກມາຈາກທີ່ຊ້ອນ ແລ້ວກະຫວ່ານລົງໄປ ຕໍ່ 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 ຫວ່ານລົງຕາມຫຼັງເຈົ້າກຳ ບ່ອນທີ່ເຈົ້າກຳລົງໄປປົດແຫນະ. ຫວ່ານລົງໄປ ຫວ່ານລົງໄປ 10 ດາງຈົນໝົດແຫ ກະເຫັນແຕ່ເຈົ້າກຳດີ້ນທຸລົນທຸລາຍ ມີຟອດອອກຊີເຈນອອກມາຈາກປາກ ບຸບໆໆໆ ດີ້ນລົນຊິຂຶ້ນມານະ. ເມື່ອເປັນແນວນັ້ນກໍລໍເບິ່ງຜົນບາດນີ້. ເກມລະຈຸນີ້ກໍມຶງຂຶ້ນມາໃຫ້ກູໂດດ ກູໂດດສັບຄໍໂລດນະ. ແຕ່ມື້ນັ້ນຄືມື້ດົງເຖິງຄາດຂອງເຈົ້າກຳ. ຫຼັງຈາກທີ່ຊາວບ້ານເບິ່ງການດີ້ນລົນທຸລົນທຸລາຍຢູ່ເຫິງເຕີບ ແລະກະຟອດອອກຊີເຈນທີ່ອອກມາຈາກປະທີ່ມັນຫຶ່ນມາຈາກທີ່ນ້ຳນີ້ກໍໝົດໄປ ຈົນທ້າວແນ່ເຈີຄັກແລ້ວວ່າຕາຍລະ. ໄປ ລົງໄປເອົາ. ພາກັນລົງໄປ ເອົາຫຶ່ນມາທັງຄົນທັງແຫ. ພໍຫຶ່ນມານະ ແຫ 10 ດາງນະ ເຈົ້າກຳຈິດ້ວຍມືເປົ່ານີ້ຫາດໄປແລ້ວເກົ້າດາງ ຍັງດາງດຽວເທົ່ານັ້ນທີ່ຍັງມີຫາດ ໝົດອອກຊີເຈນກ່ອນຕາຍ. ຖ້າແຫດາງສຸດທ້າຍອັນນັ້ນຫາດນີ້ ກໍມີຈະນຶກພາບຄວາມທຸກທໍລະມານທີ່ຊິຕົກໃສ່ໄທເມືອງວັງອີກນະ. ແຕ່ກໍໂຊກດີຂອງກຸ່ມຄົນທີ່ວາງແຜນ. ຫຼັງຈາກຕາຍລະແນ່ນອນລະນໍ ແລ້ວກະຈັດສາກບາດນີ້ ຈັດສາກວ່າເຈົ້າກຳລົງໄປງົມແຫລະຕີນສະຫຼຸບເຮົາແง้ມໄມ້ແง้ມຫີນເອົາອອກບໍ່ໄດ້ ແລ້ວກະຈັດສາກໃຫ້ມັນມີຮອຍດຶງຮອຍເຜີແຫຼະເນາະ ເດີຕະແຄງ ແລ້ວກະເອົາສົບເມີ ແລ້ວກະແຈ້ງຍາດພີ່ນ້ອງ ແຈ້ງລູກເມເຈົ້າກຳວ່າເພິ່ນລົງຜ່າປາລະແຂ້ງສະຫຼຸບຫີນ ໂຕນລົງໄປແລ້ວ ແລ້ວຫຶ່ນບໍ່ໄດ້ ເພິ່ນເຈີຫາດຕາຍ. ແລ້ວກະລູກເມກະມີຕິດເຈີເພເລີເນາະ ເພາະວ່າຂ້ອຍວ່າຄົນນິໄສຄືເຈົ້າກຳນີ້ເປັນນາຊິຊິດ ເປັນທັອກຊິກນີ້ ຕໍ່ໃຫ້ລູກເມນີ້ກະທໍລະມານຍ້ອນ ເຂົາກະຄືຊິຢາກຖ້າໃຫ້ຕາຍຢູ່ນະ. ເຈົ້າກຳກະຖືກປິດຕຳນານໂດຍແຫ 10 ດາງ ແລະບ່ອນທີ່ເຂົາລອບສັງຫານເຈົ້າກຳກະຢູ່ສາຍເຊນ້ອຍນີ້ແຫຼະ ເຂົາເອີ້ນບ່ອນນັ້ນວ່າວັງງົມ. ເຊິ່ງຂ້ອຍກໍບໍ່ຮູ້ວ່າມັນຢູ່ຈຸດເລີເນາະ ແຕ່ວ່າຜູ້ເຖົ້າຜູ້ແກ່ເຂົາຮູ້ວ່າມັນຢູ່ບ່ອນເລີ. ຈອມອຳມະຫິດໃຫ້ເມືອງວັງກໍໄດ້ຈົບສິ້ນໄປ ຫຼັງຈາກເຈົ້າກຳຕາຍດັບຕາຍວາຍໄປແລ້ວ. ເມືອງວັງນີ້ກໍຢູ່ໄດ້ອີ່ມີເຫິງ ກໍຖືກທະຫານສະຫຍາມມາຕີເສິກໄລ່ໄທກວາດ ກໍໄດ້ກວາດຕ້ອນເອົາຄົນຜູ້ໄທຢູ່ເມືອງວັງໄປຢູ່ທາງຟາກນ້ຳຂອງເບື້ອງນັ້ນ ຢູ່ທັງກາລະສິນ, ມຸກດາຫານ, ສະກົນນະຄອນ ຢູ່ຫຼາຍໆພື້ນທີ່. ຫຼັງຈາກບ້ານເມືອງມັນແຕະເປັນເສ້ງໆແລ້ວ ໂຄອຳນາດຂອງເຈົ້າກຳກໍໝົດໄປແລ້ວ ວີລະກຳການວາງແຜນການລອບສັງຫານເຈົ້າກຳກໍຈັ່ງໄດ້ຖືກຜູ້ທີ່ຮັບຮູ້ນີ້ເລົ່າຕໍ່ສູ່ລູກສູ່ຫຼານຟັງເນາະ ແລະກໍເປັນເລື່ອງທີ່ເລົ່າຕໍ່ໆກັນມາຈາກຜູ້ເຖົ້າຈົນຮອດລຸ້ນຄືແຕ່ຂ້ອຍລຸ້ນລູກລຸ້ນຫຼານ. ເຊິ່ງແນ່ນອນແລ້ວມັນກໍຜ່ານມາ 100 ກວ່າປີ ຂໍ້ມູນມັນກໍຍ່ອມມີການບິດເບວ ຜິດເພນ ຜິດພາດໄປ ຜິດພາດທາງເລີ ມີຖືກນະເລີ ກະຂໍໂທດຂໍອະໄພນຳທຸກທ່ານໄວ້ບ່ອນນີ້ເນາະ ກະຟັງເພື່ອຄວາມບັນເທີງ. ເຊິ່ງເລື່ອງເລົ່ານີ້ເຮົາກໍເກີດມີທັນ ເຮົາກໍມີຮູ້ດອກວ່າອັນເລີຖືກ ອັນເລີຜິດນະ. ບາງທີມັນອາດຈະໄມ່ໄດ້ເປັນຄືທີ່ຂ້ອຍເລົ່ານີ້ກໍມີ ກໍຄືທີ່ບອກໄວ້ແຕ່ຕົ້ນນັ້ນລະ ຂ້ອຍມີຄອນເຟີມເລື່ອງຂໍ້ມູນເນີ ອັນນີ້ມາເລົ່າສູ່ດຽວຟັງ ຖ້າຜິດພາດແນວເລີ ແລະຖ້າຂ້ອຍໄດ້ຂໍ້ມູນຊຸດໃໝ່ໆມາ ກໍຈັ່ງມາອັບເດດ ມາເລົ່າເປັນອີກ EP ໜຶ່ງສູ່ທຸກຄົນຟັງວ່າ ຂໍ້ມູນທີ່ໄດ້ມາຈາກທາງນີ້ມັນແນວນີ້ແນວນີ້ນະ. ເພາະວ່າຕໍ່ໃຫ້ຊິເປັນຂໍ້ມູນຈາກເຊີກະ ມັນມີມີໃຜເລີມາກາຣັນຕີວ່າມັນຈະຖືກ 100% ນະ. ເລື່ອງເລົ່າເມື່ອມັນຜ່ານການເວລານີ້ ມັນກໍຈະກາຍເປັນຄືຂອງເຫຼວນີ້ ເຮົາຊິປັບຮູບແນວເລີກັບມັນກໍໄດ້ ຊິກິ້ງຊິຍອງແນວເລີກໍໄດ້ ກໍຊິເປັນແນວນັ້ນ. ແລະທີ່ແນ່ນອນທີ່ສຸດກໍຄືທຳມະຊາດຂອງເລື່ອງເລົ່ານີ້ ແຮ່ງຜ່ານການເວລາໄປເຫິງເທົ່າເລີ ເລື່ອງເລົ່າອັນນັ້ນແຮ່ງມີຄອນເທັນເຂົ້າມາຫຼາຍ ແຮ່ງໂອເວີຂຶ້ນນະ. ຍົກຕົວຢ່າງງ່າຍໆ ສົມມຸດວ່າມື້ເຊົ້ານີ້ຂ້ອຍໄປນາ ຂ້ອຍເຫັນງູຈົງອາງໂຕສ່ຳແຂນນີ້ ຂ້ອຍລະຢ້ານບາດນີ້ ຂ້ອຍກໍໄປບອກໝູ່ແຫຼະ ເຮີ້ຍ ເຊົ້ານີ້ກູເຫັນງູຈົງອາງໂຕສ່ຳນີ້ ສ່ຳແຂນນີ້ ລະວັງເດີໄປແຖວນັ້ນ. ໝູ່ຜູ້ນີ້ໄປບອກໝູ່ອີກຜູ້ໜຶ່ງ ໄປເຕືອນອີກ ເຮີ້ຍ ມື້ເຊົ້ານີ້ບັກນັ້ນໄປນາເຫັນງູຈົງອາງໂຕສ່ຳແຂ້ງນີ້ ໂອ້ ໃຫຍ່ ລະວັງເດີ ແຖວນັ້ນມີງູໃຫຍ່. ໝູ່ຜູ້ນີ້ໄປບອກອີກໝູ່ຜູ້ຕໍ່ໄປອີກ ເຮີ້ຍ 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 ມື້ເຊົ້ານີ້ໝໍນັ້ນໄປນາເຫັນງູຈົງອາງໂຕສ່ຳຂານີ້ ລະວັງເດີ ໄປແຖວນັ້ນເດີ ມີງູຍັກເດ້. ເນຍ ເພງເລື່ອງເລົ່າທີ່ຫາກະຜ່ານປາກຄົນສີ່ຫ້າຄົນເນຍ ຈາກສ່ຳແຂນເນຍ ມັນຈົນຂຶ້ນມາສ່ຳຂາເນາະ ແລະເລື່ອງຂອງເຈົ້າກຳທີ່ຜ່ານມາຕັ້ງ 100 ກວ່າປີ ຜ່ານຄຳເວົ້າ ຜ່ານການສົ່ງຕໍ່ຈາກປາກຕໍ່ປາກ ມັນເປັນຮ້ອຍເປັນພັນປາກເນຍ ແນ່ນອນ ການບິດເບວ ການສູນຫາຍ ການເພີ່ມເຕີມຂອງຂໍ້ມູນມັນເກີດຂຶ້ນຢູ່ແລ້ວ ເຫັນບໍ່? ກະຟັງກັນເພື່ອຄວາມບັນເທີງ ຟັງກັນເພື່ອກ່ອມນອນເນາະ. ກະອັນນັ້ນຄືຄອນເຊັບຂອງໝໍຜີພອດແຄສ ເພາະວ່າຂ້ອຍເປັນຄົນນອນຫຼັບຍາກ ແຕ່ມັກຟັງເລີງເລົາເລີງພີ່ເລີພວກນີ້. ແຕ່ອາຈານຍອດກໍຕາຍປະຂ້ອຍແລ້ວ, ຂ້ອຍມັກຟັງອາຈານຍອດເລື່ອງເລົ່າຊາວບ້ານ. ໂອ້ຍ ນັດຖິກຳມັງ ສະຫະພະລັງ, ແຮງໃດໃນໂລກສະເໝີດ້ວຍແຮງກຳໄມ່ມີ. ອາຈານຍອດເພິ່ນເສຍຊີວິດແລ້ວ. ຂ້ອຍກໍໂຄນເຮັດລາຍການແບບນີ້ມາສູ່ຄົນທີ່ນອນຫຼັບຍາກ ນອນບໍ່ຄ່ອຍຫຼັບ ມາຟັງນຳເດວນະ. ສຳລັບ EP ຕໍ່ໄປ ຜີກ້ອງກ້ອຍຍັງຊິຈັດເຮີຢູ່ເດີ, ອົດທົນເຈີລໍອີກຈັກໜ່ອຍ. ສຳລັບຕອນນີ້ກະຊິໄດ້ວ່າກັນໄວ້ສ່ຳນີ້ຊະກ່ອນເນາະ, ມັນກະຍາວເຕີບລະຄລິບນີ້. ເອົາເປັນວ່າແລ້ວແຕ່ເຮົາພົບກັນໃໝ່ໃນຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່. ຂອບໃຈ. Goodbye ຍັນຕະປະໄດ ຢູ່ມາແຕແຮມ everybody. ໂອ້ຍ. ອ້າຍ.